देखो आम नगर कीर्तन हम प्रार्थना कीर्तन सब लोक भी बर्तमान जगह फिल हो तो अलरेडी बाजा बजाई समस्त अच्छा मोर जेहेतु काली हरियाट नगर कीर्तन एपटे कार्य भी रोषे कार्य चली तो आम मंडप भी किसी भाया रही आपण मैंने निश्चित देखा आमर ए नगर कीर्तन हम पिला जगि बसले बिकु तार छिड़ा बिस्कुट बोले खाइब एपटे कालिया भाई आम माइक आलाउंस कर कालिया भाई पूरा व्यस्त अच्छे आम कीर्तन भाई अलरेडी कीर्तन भाई करने संकीर्तन लोक पूरा रेडी होती जेट श्रोता भी बसले सी भी रेडी हो गले मन हूँ सुरेंद्रनाथ शतपथी मार्साखेट कपड़ासपुर गाँव जने गौरांग महाप्रभुंर सदाचारी अष्टोत्तरी सेवक सेवा कर सुजोग मत ओडिशा सारा मैं बुली किंतु एभली विरल मंडप एवं ये जो विरल भक्ति भाव मत देखा अनेक कुछ मिले ना कहीं निकट में वासुदेव जहाँ कर्म पाई क्लांति अनुभव करने सत्वे आज जो अष्टप्रहरी नाम संकीर्तन होती कौन आवाज वृद्ध जनता गाँव में क्लांति अनुभव करना बरं ये जो अष्टप्रहरी की नहीं मन भर जो उद्दीपना सृष्टि ठाकुर जो भाव सृष्टि से भाव देखा विरल तेणु सेवा केवल भोगराग देदेले ठाकुर संतुष्ट हे ना जब ठाकुर प्रति भक्ति भाव थी तेणु से भाव में ठाकुर बंधन हूँ तेणु मुझे ये जो गर्व अनुभव कर फाटी जाए कहीं ये भक्त मान रूढ़ी देखी छोट छोट पिला माने जो प्रकार शिक्षण नहीं नाम संकीर्तन भली महामंत्र नाम को आज माने बजाई रखिंट से छोट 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 पिला से पिला माने ठाकुर आशीर्वाद पाइबे से संकीर्तन जो कहते गौरांग महाप्रभु गौरांग महाप्रभुंर पूजा तो अलग अलग अच्छे किंतु ठाकुर से आसिक आविर्भूत होती जो रत्न सिंहासन छाड़ी गोटे भक्तर डाकरा अनुष्ठान जो भक्ति भाव से भाव को लेकर आम गोटे इटार पहाच करे पहाचर आम गौरांग महाप्रभु बसी अनुष्ठान केमी कौन लगुच गाँ लोक केमी कौन से कथा जमी लगुच मुझे थे कहली से कथा मुझे कहीपरि ना कहीं एत आनंद आज फाटी जाऊँगी कहीं निकट यज्ञ मंडप और परम पूज्यमयी कल्याणमयी माँ अच्छा जागेश्वरी एपटे माँ अच्छा एपटे जगन्नाथ बलभद्र सुभद्रा ये प्रतिवर्ष रथयात्रा हुए ये जो विरल क्षेत्र ये क्षेत्र बोधे मु सेवा कर देखा बहुत खुशी थी से आज भक्त मान आनंद नहीं आज निज गर्व फाटी व्यवस्था मंडप केते कौन मंडप तो आपण मैंने देखुं बोधे निश्चित भाव आप कहि देखिए जी फूल सजा जी भाव मंडप सजा मान 3 दिन ये बोधे 15 दिन सजा बोधे हेले बोधे पिला मानकर शांति मन हम किंतु 3 दिन आम मंडप को आम सजेबा जमी ठाकुर केवल फल मूल खाती भोगराग खाती केवल भक्त मान भक्ति के भावधारा को लेकिन ठाकुर आविर्भूत होती ये जो मंडप होती आम जो प्रभु को डाक आम कि मंडप दवा जहाँ रत्न सिंहासन आम कौन मंडप दवा केवल भक्ति भाव में केतटा फूल आनी टांगिकी प्रभु को निश्चित भाव में मुझे देखुची ये मंडप गोटे विरल मंडप जे कि पवित्र जगह ये मंडप देखा विरल मो बड़ सुयोग ठाकुर आप आशा रखिए केते आज नगर कीर्तन भल हम बोलिक कौन कह आशा रखिए आप कीर्तन आज नगर कीर्तन भल हम बोलिक ना नगर कीर्तन गाँ परिमल जी बाहर कली बर्तमान नगर कीर्तन जो पिला जो प्रकार उदंड कीर्तन जब से न हे मुझे जन सेवक मुझे गोटे गान पढ़ी जो मो सागर किए गान धरवा नी बाजा बजा नी झांझ बजा ना कौन करी कि आज मुझे देखिली ये पिलाମାନଙ୍କର संपूर्ण गोटे मंडप कभर कर आचरण मंडप भाग्य थे बेले जहाँ से पिला पाखे मुझे देखा पाई से मो भाग्य और गाँ वाला भाग्य ये अनुष्ठान आज भाग्य आज सागर प्रार्थना करुँच अनुष्ठान निश्चित भाव दीर्घ जी हुए माँ का आशीर्वाद अच्छी प्रभुंर आशीर्वाद अच्छी गौरांग महाप्रभुर आशीर्वाद अच्छी तेणु समस्त मंगल कामना हम सर्वे भवन्तु सुखिन सर्वे सन्तु निरामया सर्वे भद्राणि पश्यन्तु माँ का प्रभात जय जगन्नाथ आराम हम नना अति व्यस्त है जेहेतु विलम्ब हो गला समय बर्तमान देखो चली आमर कीर्तन हम नना बर्तमान अच्छा आरंभ करेंगे कीर्तन भाई मैंने अलरेडी रेडी अच्छा ये आमर भल गायक कह ओडार नंबर 1 गायक ये ताकर मेन गायक पिला सपोर्टर भी रेडी अच्छा लाइफ स्टाइल कौन कह आज नगर कीर्तन कौन कह कह वर्तमान समस्त अलरेडी प्रिपेरेसन हो सारी जीवाई नना टे बर्तमान एपटे जोजार प्रस्तुति आम चलती गौरांग महाप्रभु संकीर्तन मंडली सह नगर परिक्रमा करने को आसते अनुष्ठान समस्त कर्मकर्ता ग्राम समस्त गौरव प्रेमी भक्त तथा संकीर्तन मंडल माने
তবে যে সৌভাগ্য ভগবানে এই পবিত্র নগর পরিক্রমা କରିବାକୁ ইচ্ছা প্রকাশ କରୁଛନ୍ତି ଯଥାଶୀଘ୍ର ସେ ନାମ ଯଜ୍ଞ ମଣ୍ଡପରେ ଉପସ୍ଥିତ ହୁଅନ୍ତୁ ଏବଂ ଉପସ୍ଥିତ ସମସ୍ତ ଗୌରବ ପ୍ରେମୀ ଭକ୍ତ ତଥା ମାମର୍ଷିମାନଙ୍କୁ ନିବେଦନ କରାଯାଉଛି ସମସ୍ତ ଦିଗ ଉଚ୍ଚ ସ୍ୱରରେ ହରିବୋଲ ହୋ ଦିଅନ୍ତୁ ଶ୍ରୀ ଗୁରୁମାତା ବର୍ତ୍ତମାନ ଫାଇନାଲ ଆମର ଆରମ୍ଭ ହେଇଗଲେ ବର୍ତ୍ତମାନ ଦେଖନ୍ତୁ ଲୋକ ଜୋରସୋରରେ ଅଛନ୍ତି ପିଲା ବି ଝୁମି ପଡ଼ିବେ ଯେହେତୁ ଅଲରେଡ଼ି ରେଡି ହେଇସାରିଲାଣି ଆମର କୀର୍ତ୍ତନ ଆରମ୍ଭ ହେଉଛି ଆପଣମାନେ ନିଶ୍ଚିତ ଭାବରେ ମାଧ୍ୟମରେ ଦେଖିବାକୁ ପାଇବେ। হরিনামের বহু অর্থ তাহা নাই জানে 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 এই শ্যাম সুন্দর যশোদানন্দন এই মা জানে শ্যাম সুন্দর যশোদানন্দন এই মা জানে আগে হরিকে চিনিবা তারপরে নগর বুঝবা নাই আরে হরি তো অনেক অଛନ୍ତି সপ্তযুগରେ ଅଛନ୍ତି ଲକ୍ଷ୍ମଣ ହରିଯୁଗରେ ଅଛନ୍ତି ଇଏ କୋଉ ହରି ଆମ ସାଙ୍ଗରେ ଜୀବନ କରିବ ଚନ୍ଦନ ଜିଲ୍ଲା ପିନ୍ଧି ମୁଣ୍ଡରେ ଟୋପି ପିନ୍ଧି ଇଏ କୋଉ ହରି ଏମିତି ହରି ତ ଆମେ କେବେ ଦେଖିବୁ ଦେଖିବା ଯଦି ଏ ସତ୍ୟଯୁଗର ହରି ହେଇଥିବେ ତାହେଲେ ତାଙ୍କୁ ନେଇକି ଯିବା ସେ ପଚାରିବେ ଆଜ୍ଞା ଆମେ ସତ୍ୟଯୁଗ ହରି କାହିଁକି ଆସିଛୁ ନା ନାଇଁ ସତ୍ୟଯୁଗ ପ୍ରଭୁ କମନ ଅବସ୍ଥାରେ ବଳି ପାରେ ହେଲେ କମନ ସତ୍ୟଯୁଗ ପ୍ରଭୁ କମନ ଅବସ୍ଥାରେ ବଳି ପାରେ ହେଲେ ସତ୍ୟଯୁଗ ପ୍ରଭୁ କମନ ଅବସ୍ଥାରେ ବଳି ପାରେ ହେଲେ କମନ ସତ୍ୟଯୁଗ ପ୍ରଭୁ କମନ ଅବସ୍ଥାରେ ବଳି ପାରେ ହେଲେ ଜନ ପାଦ ଭୂମି ମାଗିଲେ ପ୍ରଭୁ ପାଦ ଭୂମି ମାଗିଲେ ପ୍ରଭୁ ପାଦ ଭୂମି ମାଗିଲେ ପ୍ରଭୁ ପାଦ ଭୂମି ମାଗିଲେ হরে কৃষ্ণ নাম প্রেম দান বিলাসী প্রভু নগর ভ্রমণে যাবে মহাসমারোহে নগর ভ্রমণে যাবে মহাসমারোহে প্রভু নগর ভ্রমণে যাবে মহাসমারোহে মুখে আমারে বলো হরি নামে আমারে বলো মুখে আমারে বলো হরি নাম আমারে বলো মুখে আমারে বলো প্রেম কথা লিখাই বলে আমারে বলো প্রেম কথা
ସାହସ କମ ରହିବ ଦେଖୁଛୁ ଏଇ ବାଟ କର ସାହସ କମ ରହିବ ଜନଚିତା ବିଧି ଏଠି ଗୌର ଗୌର କରି ଆମେ ଯିବା ନା ଯିବା ଆରେ ଦାଣ୍ଡ କାର ଦାଣ୍ଡ ହଉଛି ପରମ କଲ୍ୟାଣମୟୀ ଗ୍ରାମ ଦେବତୀ ଜାଗେଶ୍ୱରୀ ତା ଦାଣ୍ଡରେ ଖେଳ ଲାଳ କରି ନଗର କେନ୍ଦ୍ର ବାହାରେ ବସିବଣି ବୁଢୀ ସେଠି ବସିଛି ଆରେ ତାଙ୍କ ଆଶୀର୍ବାଦ ନ ନେଲେ ନଗର କିଏ ନା ଆମେ କିଏ ନା ନାଇଁ ଦାଣ୍ଡ ତାର ଆଗେ ବୁଢୀ ପାଖକୁ ଟିକେ ଯିବା ତା ଆଶୀର୍ବାଦ ନବା ତାପରେ ଆମେ ଆଗକୁ ଯିବା ନା ନାଇଁ ଚାଲ ପ୍ରେମ ଦାତା ନିତାଇ ବୋଲେ ଗୌରୁ ହରି ହରି ବୋଲେ ପ୍ରେମ ଦାତା ନିତାଇ ବୋଲେ ଗୌରୁ ହରି ହରି ବୋଲେ ପ୍ରେମ ଦାତା ନିତାଇ ବୋଲେ ଗୌରୁ ହରି ହରି चाचा तो फाइनाली भाई देखो आमर गाँ कतरे आसी ठाकुर पहुँची गले गाँ रहा पेला भाई साढ़ू कर दुनिया बाट गाँ रहा तो पाखापाखि आसिक ठाकुर आमर पहुँची गले कीर्तन भाई सहित जबर लोक भी आसती आम ठाकुर आमर समर्पण गाँव गाँ जबर लोक अशोक भाई देखो अशोक भाई बाजा बजे अशोक भाई बाजा बजे ये आमर बड़ राइडर भाई वीडियो कर देखते बर्तमान कीर्तनीय संख्या जोर बढ़ी भाई आम बाजा बजाती कालठू आसी रही हरियाटा रात बजाते एवं बजाते अशोक भाई भी नुआ बजा आई नुआ बजाते तो समस्ते भाई भाई देखो ये गोटे बड़ किलो आमर जाइला गोटे पूरा गोटे चलो चलो चॉकलेट पहला देखो चॉकलेट पड़ो पिला पूरा चॉकलेट खाइबे देखिए केमी आपण मैंने निश्चित वीडियो माध्यम देखिए चॉकलेट केमी पड़ो देखु पिला चॉकलेट खाइब हाँ हाँ भाई चॉकलेट खाइबा देखो आउ गोटे जिन देखो नुआ दृश्य आपण मानक पछरे गला पर भी आउ गोटे जिन देखी देखो राधाकृष्ण भाई राधाकृष्ण हनुमान याकर रोला याकर नुआ रोला भाई यार नुआ बजा ये गोटे नुआ सचेतन मंडली बढ़ा वर्तमान भाई ठाकुर राधाकृष्ण ठाकुर नकृष्ण राधाकृष्ण हनुमान उठे देखी हनुमान पूरा हनुमान रेडी नंगा हनुमान हेलो गाइस समस्ते बर्तमान पहुँची गले आम उपस्थ गहड़े समस्त जेहेतु पहुँची गले आमर एपटे आरंभ है गोटे कीर्तन घर आ कीर्तन मध्य आम घर से पहुँची जी
ସାରା ଲୋକ ପୁରା ନଗର କୀର୍ତ୍ତନ ହେଉଛନ୍ତି ଗାଁରେ ପୁରା ଲୋକ ଅସଂଖ୍ୟ ଲୋକ ବର୍ତ୍ତମାନ ବୁଲୁଛନ୍ତି। গামুছা बापार की लोक भाई देखुवे नगर कीर्तन हम रेडी शेष दिन ददिहांडी पड़ा जेतु आमर जोरदार प्रस्तुति
ସମସ୍ତ ପାଠ ପଢିବା ଲାଷ୍ଟ କଣ ଆଣିବା ସାର୍ଟିଫିକେଟ ଅହିଗତା ଧର ପଣ୍ଡିତ ବ୍ୟାଖ୍ୟା କରି ବୁଝାନ୍ତି ତତ୍ତ୍ୱ ଅହିଗତା ଧର ପଣ୍ଡିତ ବ୍ୟାଖ୍ୟା କରି ବୁଝାନ୍ତି ଦୟା କରି ଗୁରୁ ଏ ଅଧମ ଠାରେ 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 ଦିଅ ଖଣ୍ଡେ ମୋତେ ସାର୍ଟିଫିକେଟ ଆସକିଏ ପରେ ଭାଇ ଆଗରା କଲେଜରେ ପଢିବ ପାଠ ଆସକିଏ ପରେ ଭାଇ ହରି ବାବା চাই বলে গৌর হরি হরি বল মদাতা নিতাই বলে গৌর হরি হরি বল মদাতা নিতাই গৌর হরি হরি বল মদাতা নিতাই বলে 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 গৌর হরি হরি বল বড়েলা বড়েলা চলো হরি বল হরি বল হরি বল নিতাই গৌর হরি বল হরি বল আগে অষ্টপ্রহরী নাম সংকীর্তন পাইগলা হরি বল রাতি সারা দূর দূরান্তর অনেক সংকীর্তন সভ্য মানে আসি এ পবিত্র যাজ্ঞেশ্বরী পীঠকু দ্বিতীয় বৃন্দাবন সহিত সমান করে চালিগলে রাতে সারা কীর্তন চালিলা সকালে মিশে আগে প্রভাত কীর্তন হলা তারপরে ঠাকুর বাহারে নগর পরিক্রমা করিয়া পাই কাহিকি কোন ঠাকুর সুন্দর নগর পরিক্রমা করে গলে রত্ন সিংহাসন বসবার ঠাকুর গোটিয়ে ভক্ত কেতে কষ্ট করে যাই ঠাকুর গুলিকে দর্শন মিলে ভোগরাগে যাই গলে মন্দির বন্ধ ଅଛି ଆମେ ଫେରି ଆସୁ କେତେବେଳେ ମନ୍ଦିର ଖୋଲା ଅଛି
ପାଖରେ ଭୋଗରାଗ ନେବା ପାଇଁ ଟିକେ ପଇସା ନାହିଁ ଆମେ ମଧ୍ୟ ଠାକୁର ଦର୍ଶନ କରିପାରୁନାହୁଁ ଶତକୋଟି ଗୁଳିପାତର ଦେବତା କାହିଁକି ଆଜି ରତ୍ନ ସିଂହାସନ ଛାଡ଼ି କିଏ ବ୍ୟବସାୟ କରୁଛି କିଏ ବିଲ କାମ କରୁଛି କିଏ ଗାଈ କାମ କରୁଛି କିଏ ଘର କାମ କରୁଛି ତା ଦ୍ୱାର ଉପରେ ଯାଇ ପହଞ୍ଚିଲେ କଣ ପାଇଁ ନଗର ପରିକ୍ରମା କରିବାକୁ ଗଲେ ଠାକୁର କଣ ତାଙ୍କର ଭାବ ଅଛି ଯେତେବେଳେ କଳିଯୁଗର ଧର୍ମର ହାନି ଘଟିଲା ଅଧର୍ମୀ ପାପୀମାନଙ୍କ ପ୍ରାଦୁର୍ଭାବ ବଢିଗଲା ଧର୍ମ ରକ୍ଷା କରିବା ପାଇଁ ପାପୀମାନଙ୍କୁ ବିନାଶ କରିବା ପାଇଁ ସମସ୍ତ ଭକ୍ତମାନଙ୍କ କର୍ଣ୍ଣ ଗ୍ରହଣରେ ହରିନାମ ଭଳି ଅମୃତ ପ୍ରେମ ରସକୁ ଭରି ଦେବା ପାଇଁ ନରକାଧିପତି କୃଷ୍ଣ ନାରାୟଣ ଆଜି ଗୌରବାଙ୍କା ଧାରଣ କରି ସଂକୀର୍ତ୍ତନ ମଣ୍ଡଳୀ ସହ ବାହାରେ ନଗର ପରିକ୍ରମା କରିବା ଯେତେବେଳେ ସମସ୍ତେ ବାହାରିଲେ ପିଲାମାନେ କହିଲେ ଆମେ ସମସ୍ତେ ଯିବୁ ନଗରକୁ ଠାକୁରଙ୍କର ଭଲ ହେଲା ଅଧିକା ଲୋକ ଯେତେ ଯିବେ ସେତେ ଭଲ ଭକ୍ତମାନେ କହିଲେ ଆମେ ଯିବୁ ନା ଭଲ କଥା କେତେ ଅଧିକା ଯିବେ ସେତେ ଭଲ ତେଣୁ ଏ ମଣ୍ଡପ ଜଗିବ କିଏ ସେ ଯାହାକୁ କହ ଭାଟିଏ ମଣ୍ଡପ ଜଗେ ନା ମୁଁ କଣ ଏତେ ଲୋକ ମୁଁ କାହିଁ ମଣ୍ଡପ ଜଗିବି ପଣା ପଇସାରେ ମିଳିବ ଦକ୍ଷିଣା ମିଳିବ ଥଣ୍ଡା ମିଳିବ ବିସ୍କୁଟ ଚୁଆ ପଡିବ ମୁଁ କାହିଁ ସେମିତିରେ ମଣ୍ଡପ ଜଗିବି ଯେତେ ଯାହାକୁ କୁହାଗଲା ଆଜ୍ଞା କେହି ମଣ୍ଡପ ଜଗିବାକୁ ରାଜି ହେଲେ ନାହିଁ ତେଣୁ ଚିନ୍ତା କଲେ ଆଜି ଗୌରାଙ୍ଗ ମହାପ୍ରଭୁ ମୁଁ ମଣ୍ଡପ ଛାଡ଼ି ପଳେଇବି ଡାକିଲେ ନିଜର ମା ଶଶୀମାତାଙ୍କୁ କହିଲେ ମା ତୁ ଟିକେ ମଣ୍ଡପ ଜଗେ ମୁଁ ଯାଉଛି ମାତ୍ର ଘଣ୍ଟାକ ଭିତରେ ମୁଁ ନଗର ପରିକ୍ରମା କରି ଫେରି ଆସିବି ମଣ୍ଡପ ପାଖରେ ଶଶୀମାତା ଜଗିଛନ୍ତି ମଣ୍ଡପ ଗୌରାଙ୍ଗ ମହାପ୍ରଭୁ ଯାଇଛନ୍ତି 10:30 ବେଳେ ଯାଇଥିଲେ ଆସିକିରି 6ଟା ବାଜିବ 5ଟା ବାଜିବ 6ଟା ବାଜିବ ଡାକୁଛନ୍ତି ଆଜି ଶଶୀମାତା ତୁ କୁଆଡେ ଗଲୁ ମୁଁ ମଣ୍ଡପ ପାଖରେ ବସିଛି କଣ ସେ ସଂକୀର୍ତ୍ତନ ମିଳିବ କଣ ସେ ନାମ ସଂକୀର୍ତ୍ତନ ମିଳିବ ଡାକୁଛନ୍ତି ଶଶୀମାତା ଗୌରାଙ୍ଗ ମହାପ୍ରଭୁ ନୀଳମଣି କଣ କହିବ ନଗର କୀର୍ତ୍ତନ ଆଜି ହଉଛି ଭଲ ଦଧିହାଣ୍ଡି ଫାଟିବ ଭଲରେ ଦେବ ଲୋକ ହେବେ ଅଧିକ ତୁଲା ଚାରି ସଚୀ ମାତା ଗୌର କଲା କରେ ତୁଲା ଚାରି ସଚୀ ମାତା
ଅଛି କଣ ପୁଅର ଭୋକର ବେଦନା ପେଟର ବେଦନା ଏକମାତ୍ର ମା ବ୍ୟତୀତ ଏ ଦୁନିଆରେ କେହି ବୁଝିପାରିବେ ନାହିଁ। ସକାଳ ପ୍ରହର ଯାଇଛି ମୋ ପୁଅ ଏ ପର୍ଯ୍ୟନ୍ତ କିଛି ଖାଇନି, ଆସିଲେ କଣ ଖାଇବ ବୋଲି ବାର ଦୁଆର ବୁଲି ଟିକେ କ୍ଷୀର ସର ଲବଣୀ ଆଣିଛନ୍ତି ମୋ ପୁଅ ଖାଇବ। କାହିଁକି ଯେତିକି ଭଣ୍ଡାର ଘରେ ଆମର ଫଳମୂଳ ଅଛି, ରାଜଭୋଗ ଅଛି, ତିନିଟା ଅଷ୍ଟପ୍ରହରୀ କଲେ ମଧ୍ୟ ସେ ପାଇବନି। 4ଟା କଦଳୀ କାନ୍ଦି ମଧ୍ୟ ସେଠି ଥୁଆ ହେଇଛି। ତା ଦେହରେ কোনো କୁଣ୍ଡେ ଆଣି ଏଠି ରଖିଦେଇଥିଲେ ଆମ ଠାକୁର ଖାଇପାରିଥାନ୍ତେ। କିନ୍ତୁ କ୍ଷୀର ସର ଲବଣୀ କାହିଁ ଆଣିଛନ୍ତି ନା ବ୍ରଜେ ପ୍ରସିଦ୍ଧଙ୍କ ନବନୀତ ଚୌରମ୍ ପ୍ରଜାଙ୍କନାମେନ ବିକ୍ରମ ଚୌରମ୍ ଅନେକ ଜନ୍ମାର୍ଜିତ ପାପ ଚୌରମ୍ ଚୌରାଗ୍ରଗଣ୍ୟଙ୍କ ପୁରୁଷ ନମାମି। ଆମ ଠାକୁର ଆମର ସିଂହାସନରେ ବସିଛନ୍ତି। ଏ ଦୁନିଆରେ ଯେତେ ଚୋର ଅଛନ୍ତି ଚୋରଙ୍କ ସରଦାର ହେଉଛନ୍ତି ଆମ ଠାକୁର। କଣ ଚୋରି କରନ୍ତି? ଚୋରଙ୍କ ସରଦାର କଣ ଚୋରି କରନ୍ତି? କାହା ଘରକୁ ପଶି ଆମ ଠାକୁର ଟଙ୍କା ପଇସା ଚୋରି କରନ୍ତି? କାହା ଧନରତ୍ନ ଚୋରି କରନ୍ତି? ନା। ପ୍ରଥମ ଚୋର ଗୁଣ ହଉଛି କଣ? ପ୍ରତ୍ୟେକ ଗୋପାଳ ବାଳକ ମାନଙ୍କ ସାଙ୍ଗରେ ମିଶି ଗୋପାଳ ଘରେ କାହା ଶିକା ଛିଣ୍ଡେଇ କାହା ହାଣ୍ଡି ଭାଙ୍ଗି ଲବଣୀ ଖାଇଥିବାରୁ ଗୋପାଳ ମାନେ କେତେ ଲାଞ୍ଚନା କରିଛନ୍ତି। ଯଶୋମତୀ ମା କେତେ ବାନ୍ଧିଛନ୍ତି। ତେଣୁ ମୁଁ ବନ୍ଧା ହେଲେ ମୁଁ ଲାଞ୍ଛିତ ହେଲେ କିନ୍ତୁ ତେଣୁ ଗୋପାକାରା ମାନେ ଯେତେ ଲାଞ୍ଚନା ଦେଲେ ମଧ୍ୟ ମତେ ଭଲ ଲାଗେ ଲବଣୀଶ୍ୱର ମୁଁ ଖାଇବି। ତେଣୁ ଛୋଟ ପିଲାମାନଙ୍କୁ ପଚାରିଲେ ଲବଣୀଶ୍ୱର କିଏ ସେ ନା କୃଷ୍ଣ। ସମସ୍ତେ କହିବେ ନାହିଁ ଲବଣୀଶ୍ୱର ଯିଏ ସେ ହେଉଛି କୃଷ୍ଣ, କିନ୍ତୁ ମୁଁ ଚୋର କହିବି। ମୁଁ କହିଛି ଚୋରଙ୍କ ସରଦାର। ସମୁଦ୍ର ମନ୍ଥରେ ଏ ଜୀବ ଯେତେ ପାପ ଅର୍ଜନ କରିଛି, ଯେତେ ଦୁଷ୍କର୍ମ କରିଛି, ଯେତେ କୁକର୍ମ କରିଛି, ସମସ୍ତ ପାପକୁ ଚୋରି କରିବା ପାଇଁ, ସମସ୍ତ ଦୁଷ୍କର୍ମକୁ ହରଣ କରିବା ପାଇଁ ଆଜି ଚନ୍ଦନ ଚର୍ଚ୍ଚିତ ନୀଳ କଳାୟର ପୀତ ବସ୍ତ୍ର ବନମାଳି ବସିଛନ୍ତି ଆମର ସିଂହାସନରେ। ଆଉ ଅଳ୍ପ ସମୟ ପରେ ନା ଏଠି ସଂକୀର୍ତ୍ତନ ପିଲାମାନେ ଥିବେ ନା ଭକ୍ତମାନେ ଥିବେ, କେହି ନଥିବେ। ସମସ୍ତେ ପ୍ରସାଦ ସମୟରେ ପଳାଇବେ। ଏକମାତ୍ର ବସିଥିବେ ପୀଠେଶ୍ୱରୀ ବୃନ୍ଦାରାଣୀ ଏବଂ ପୀଠେଶ୍ୱରୀ ଜାଗେଶ୍ୱରୀ। ଏ ଆଉ କେହି ନଥିବେ ନା ନାଇଁ। ତେଣୁ ଜାଣିଛନ୍ତି ସଚୀ ମାତା ମୋ ପୁଅ କ୍ଷୀର ସର ଲବଣୀ ଖାଇବାକୁ କେତେ ଭଲ ମାନେ ରତ୍ନ ସିଂହାସନରେ ବସେଇ ଆଜି ସଚୀ ମାତା କହୁଛନ୍ତି ବାବୁରେ ଆସ ଆସ ମୋର ରାମୁଣୀ ଧନ ମୋର ଘଉରା ମାଳି ରଖିଛି ତୋ ପାଇଁ ସାରା ଭବାନୀ ମୋ ଘଉରା গোরা ভোজন করে মায়ের প্রীতিতে গোরা মায়ের প্রীতিতে গোরা ভোজন করে মায়ের প্রীতিতে গোরা ভোজন করে পধুয়াইল প্রভু সুবাসিত জলে পধুয়াইল প্রভু সুবাসিত জলে পধুয়াইল প্রভু সুবাসিত জলে পধুয়াইল প্রভু সুবাসিত জলে ଠାକୁର ଖାଉଛନ୍ତି କହିଲେ ମା ମୁଁ କଣ ଏକାଠି ଆମେ ଦେବି ସମସ୍ତେ ନଗରକୁ ଯାଇଥିଲେ ମୁଁ ଏକାଠି କ୍ଷୀର ସାର ଲବଣୀ ଖାଇଦେବି ଅନ୍ୟମାନେ ସେମିତି ଚାହିଁବେ ଭୋକ ତ ସମସ୍ତଙ୍କୁ ହଉଥିବ ନା
ଗୋଟିଏ ବର୍ଷ ଅପେକ୍ଷା କରିବାକୁ ପଡ଼ିବ। କାହା ଭାଗ୍ୟରେ ଅଛି କାହା ଭାଗ୍ୟରେ ନାହିଁ ସେ କଥା ପ୍ରଭୁ ଜାଣନ୍ତି। ତେଣୁ ହରିବୋଲ ଦେବା ଯାହାର ମାନସିକ ହରିବୋଲ ସେଠି ପରିପ୍ରକାଶ କଲେ ନିଶ୍ଚିତ ଭାବରେ ଗୌରାଙ୍ଗ ମହାପ୍ରଭୁ ମା ନାଗେଶ୍ୱରୀ ସମସ୍ତଙ୍କର ମନୋବାଞ୍ଛା ପୂର୍ଣ୍ଣ କରିବେ। ସର୍ବପ୍ରଥମେ ହରିବୋଲ ଟିକେ ଦେବା ଯେ ଆଜି ଗୌରାଙ୍ଗ ମହାପ୍ରଭୁର ବହୁତ ଭାବରେ ଠିଆ ହେଇଛନ୍ତି।
ବର୍ତ୍ତମାନ ସେ ମଧ୍ୟ ନିବେଦନ କରିଛନ୍ତି ପ୍ରଭୁଙ୍କ ପାଖରେ ପ୍ରଭୁଙ୍କ ପାଖରେ
ସମସ୍ତେ ଗଡ଼ାଗଡ଼ି ହୁଏ କାହିଁକି ନା ପ୍ରତିପଦ କାହିଁକି ଭୋଜନ କରାଯାଏ ସେ କଥା କହିବାର ସୁଯୋଗ ମୁଁ ପାଇଲି ଆର ବର୍ଷ କହିବି ତେଣୁ ଆମ ଭିତରେ ଅମୃତ ପ୍ରେମ ଶକ୍ତି ଅଛି ସମାଜରେ ଯେତେ ମହାପ୍ରଭୁଙ୍କ ହଏ ଅଛି ସେଇଥିପାଇଁ ସେ ଅମୃତ ରେଣୁକେ ସମାଜରେ ରହିଯିବା ପାଇଁ ସମସ୍ତେ ଗଡ଼ାଗଡ଼ି ହୁଏ କିନ୍ତୁ ବେଳେବେଳେ ଦେଖାଯାଏ ନା ଠାକୁର ମାନନ୍ତି ନା କୀର୍ତ୍ତନିଆ ମାନନ୍ତି ଭିନ୍ନ ପ୍ରଭାବର ହାତ ଯୋଡ଼ି ନିବେଦନ କରୁଛି ଆପଣଙ୍କର ପାଦର ଗୋଟିଏ ବିନ୍ଦୁ ପାଣି ଯଦି ମଣ୍ଡପ ଉପରେ ପଡ଼େ ଆପଣଙ୍କୁ କେହି ରକ୍ଷା କରିପାରିବେ କେହି ବି ରକ୍ଷା କରିପାରିବେନି ତେଣୁ ଏ ପର୍ଯ୍ୟନ୍ତ ଶୁକ୍ର ମହାନ ସମସ୍ତ ଦେଶ ହେଉଛି ତେଣୁ ଘୋଡ଼ାଗାଡ଼ି ହେବାଟା ନିହାତି ଦରକାର ସେମିତି ନାହିଁ ରେଡି ଆଣି ବର୍ତ୍ତମାନ ଲେବର ମଧ୍ୟ ପାଇବ ନାଇଁ ଗୋଟିଏ ଯେ ଆମ ଘୋଡ଼ା ମହାପ୍ରଭୁ ସକାଳୁ ବୁଲି ବୁଲି ଇଏ ପର୍ଯ୍ୟନ୍ତ ଆସିଛନ୍ତି ସିଏ ଯଦି ପଡ଼ି ପଡ଼ି ତାପରେ 10-15ଟା ପିଲା ପଡ଼ିଯିବେ ତାଙ୍କ ଅବସ୍ଥା ବାପା ନା କଣ କାଇ କଣ ହବ କାହା ପୁଅ ନା କଣ ହବ ମୋର ବାପା ନାହିଁ କି ନା ନାହିଁ ବାପା ନାହିଁ ତମର ନା ଆଉ ଏକାଟିଆ ସମସ୍ତେ ପ୍ରେମରେ ଧରିବା ବାପା ନାହିଁ ଯଦି ତାଙ୍କ ପାଖରେ ନ ପଡ଼େ ବାପା ନାହିଁ କୋଉ ବାପା କୁ ନା ପୁଅ ବାପା ନା ବଜାଲେ ଫୁଲ ପକେଇ ବୋଲି ଆସି ପଚାରିଛନ୍ତି ବାପା ନାହିଁ ମା ନାହିଁ ମା ଶତ୍ରୁ କହିଛି ସେ କୁଣିଆ ହାର ଆଇଛନ୍ତି